ମାମୁଁ ଗୋ, ଇ 16 ବରଷେ ମୁଇଁ ବିବାହ ହେଲି। 16 ବରଷେ ମୁଇଁ ବିବାହ ହେଲି। 6 ବର୍ଷେ ମାମୁଁ ସନ୍ତାନ କଲି। ଯଶା ପୁଷା ବୋଲି କଲି ଦୁଇ ସନ୍ତାନ। ବୁଝାଇ କହୁଛି ମାମୁଁ ଶୁଣ ଗୋ ମୋହର। ଦୁଇ ମୋର ପୁତ୍ର ଅଛି ଶୁଣ ମାମୁଁ ମୋର। ମାମୁଁ ଗୋ, ଆର୍ କାଣା ଅଛି ଜାନିଛ ଗୋ ମାମୁଁ? ଆଗୋ 9 ବର୍ଷେ ମୁଇଁ ରାଣ୍ଡ ହେଲି। ପତି ସଂକର୍ଷଣ ମୋର ଥିଲା ମାମୁଁ। ହରିବଂଶ ପୁରାଣରେ ଅଛି ପ୍ରମାଣ। ଅବିଶ୍ୱାସ ହେଲେ ଯାଇ ଦେଖ ମୋର। ଅବିଶ୍ୱାସ ହେଲେ ମାମୁଁ ଯାଇ ଦେଖ ମୋର। ମାମୁଁ ଗୋ। ମାମୁଁ ଗୋ। ଆଜ୍ଞା, ଜଣେ ରେଡି ନି ହେଲେ କେନ୍ତା ହିସାବେ ଆଏବେ କହ? ମାମୁଁ ଗୋ, ଯଦି ଇନେ ରାଧାକେ ଦେଖବେ, ତାହେଲେ ବାଣିଆର କାଏଁ ବାହାର କରୁଛନ୍ କାଲି। ନାଇଁ କେଁ? ଆଗୋ ମାମୁଁ, ତାହେଲେ ଇଟା ମାମୁଁ ଗୋ, 16 ବର୍ଷରେ ମୁଇଁ ବିହା ହେଇଥିଲି ଗୋ ମାମୁଁ। ଆଚ୍ଛା। ଆର୍ କାଣା ଅଛି ଜାନିଛ କେଁ? କାଣା ଅଛି? ମାମୁଁ ଗୋ, 6 ବର୍ଷ ମୋର ଦୁଇଟା ପୁତ୍ର ଥିଲା ଗୋ ମାମୁଁ। ସେ ପୁତ୍ର କିଏ କିଏ? ଯୋଶା ପୁଷା ବୋଲି କରି ମୋର ଦୁଇଟା ପୁତ୍ର ଗୋ ମାମୁଁ। କିଏ କିଏ? ଯୋଶା ପୁଷା ବୋଲି କରି। ଓହୋ। ମୋର ଦୁଇଟା ନନ୍ଦନ। ହଁ, ହଁ, ହଁ। ମାମୁଁ ଗୋ, ଆର୍ 9 ବର୍ଷ ମୁଇଁ ରାଣ୍ଡ ହେଇଥିଲି ଗୋ ମାମୁଁ। ଆଚ୍ଛା। ମୋର ପତି ନାଁ ହେଲା ଶଙ୍କର୍ଷଣ ବସୁ ଗୋ ମାମୁଁ। ହଁ। ଆର୍ ହରିବଂଶ ପୁରାଣରେ ଅଛି। ଅଛି, ଅଛି। ମାମୁଁ ଗୋ, ତାହେଲେ ଇଟା ହେଲା କାଁ ବୋଲୁଛେଁ? ଏ ମା, ହେଲା ବୋଲେ କାମ କର। କାଣା ଗୋ? ହେ, ତମର ବହୁକେ ଘାଏ ଡାକ। ସତେ ଗୋ ମାମୁଁ। ହଁ। ଧାନ ଗଛ ଉଷୁରି ଦେଇ ହଉଛେ ଦୁସୁରି ଗୋ ମାମୁଁ। ହଁ। ସମୟ କାହାକୁ ଅପେକ୍ଷା କରେ ନାଇଁ। କରେ ନାହିଁ। ତାହେଲେ ଆମକୁ ଯିବାକେ ପଡବା ନାଇଁ କେଁ? ହଁ। ମାମୁଁ ଗୋ। ତମର ବହୁକେ ଡାକି କରି ଯିବ। ଏ ହୋଏ ଗୋ ମାମୁଁ ଢୁଲିଆ ପିଲା। ହି ଗେଲେଇ ବହୁ ମୋର୍ କେନାରେ ଗଲା। ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ଖୁଜି ଖୁଜି ପରା ପରା ହେଲା ଝମେଲା। ଖୁଜି ଖୁଜି ପରା ପରା ହେଲା ଝମେଲା, ହେ ଗୋ ହେଲା ଝମେଲା। ହେ ଗୋ ମାମା ଢୁଲିଆ ପିଲା, ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ହେ ଗୋ ମାମା ଢୁଲିଆ ପିଲା, ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ହଏ। ସତେ କେଁ? ହଁ, ହଁ। ସତେ। ହଁ। ହଏ। ହଁ। ସତେ। ହଁ, ତାପରେ? ହଏ। ହଁ, ପି, ପି। ହଁ, ହଁ। ହଁ। ସତେ। ମାମୁଁ ଗୋ, ତାହେଲେ ଯିମା ନ ଗୋ ପିଲା। ହି ଫେରି ଆସ ରେ ମନୁଆ ବହୁଟା। ହି ରୂପାଇ ଝୁପାଇ ପାଖୁଡ଼ା ମୋଟା, ପାଖୁଡ଼ା ମୋଟା। ହି ଭୁଷୁଡ଼ି ଗଲା କି ମନୁ ତୋହରି। ଝୁଚା କଥା କେତି କରୁଛୁ ଡେରି ମା, ଘଟି ଆସିଲାଣି ନିଦ। କି ଗଡ଼ି ଯିବା ବେଲ ହେବୁ କଲବଲ ଭାଉଜ ମୋର ଭାଉଜ। ସତ ରାଜ୍ୟ ବନରେ ମୁଁ ଅଛି ଲୋ।